ܫܠܡܐ ܠܘܟܘܢ ܘܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܠܟܠܘܟܘܢ. ܝܗܒܝܬܘܢ ܣܦܪܐ ܝܠܗ ܥܐܕܐ ܕܪ̈ܚܡܐ ܐܠܗܝ̈ܐ. So، ܬܡܠ ܘܐܢܐ ܒܫܡܥܐ ܚܕ محاضرة ܘܗܡ بصراحة ܒܥܐ ܠܝ ܚܕ ܡܢܕܝ ܕܡܚܟܢ ܐܠ ܐܢܢܩܝܘܬܐ، أهمية ܕܐܘܐ ܥܐܕܐ، ܬܕ ܟܠܢ ܣܦܪܐ ܐܙܠܚ ܘܫܩܠܚ ܩܘܪܒܢܐ. ܘܐܢܐ ܠܐ ܟܫܩܠܢ credit ܒܐܝܐ محاضرة، ܝܥܢܝ مجرد إعداد ܝܠܗ ܘترجمة ܘܚܕ research، ܝܥܢܝ ܪܒܐ ܐܢܫ̈ܐ ܝܢܐ ܓܗܝ̈ܐ ܬܕ ܡܚܟܝ ܐܢܐ ܡܢܕܝܢ̈ܐ، ܝܢ ܬܕ ܚܠܠܝ ܐܝܐ ܪ̈ܚܡܐ ܐܠܗܝܬܐ. So، ܚܕ ܩܫܐ ܩܡ ܠܗ ܒܩܘܪܐ، ܡܐ ܟܚܫܒܝܬܘܢ، ܡܢܝ ܝܠܗ ܝܫܘܥ؟ So، ܐܡܝܪܗ ܝܫܘܥ ܝܠܗ ܐܠܗܐ. بعدين ܐܡܝܪܗ ܘܡܢܝ، ܘܡܗܐ ܝܠܗ ܐܠܗܐ؟ ܐܝܓܗ ܕܐܡܪܚ ܐܠܗܐ، ܡܗܐ ܝܠܗ ܐܠܗܐ؟ ܪܒܐ ܐܡܝܪܗ ܝܠܗ ܚܘܒܐ. ܣܒܒ ܐܘܢܓܠܝܘܢ ܡܪܝ ܝܘܚܢܢ ܡܚܙܐ ܛܠܢ ܐܘ ܡܢܕܝ إنه ܐܠܗܐ ܝܠܗ ܚܘܒܐ. ܘܡܗܐ ܝܢܐ صفات، ܕܝܠܝܬ̈ܐ ܕܐܘܐ ܚܘܒܐ؟ صفات ܕܐܘܐ ܚܘܒܐ، ܐܝ ܒܘܫ ܓܘܪܬܐ ܡܢ ܟܠܗ، ܝܥܢܝ ܐܝ ܓܘܪܬܐ ܕܟܠܗ ܝܠܗ ܚܘܒܐ. ܐܠܗܐ ܝܠܗ ܓܝܪܬܢܐ، ܝܠܗ ܟܐܢܘܬܐ ܒܓܢܗ، ܝܠܗ ܓܒܪ ܥܠܡܐ، ܝܠܗ كلي السلطة والنفوذ، ܝܠܗ قادر على كل شيء، ܝܠܗ، ܝܥܢܝ ܐܠܗܐ ܟܝܕܥ ܟܠ ܡܢܕܝ، ܐܝܬ ܒܝܢܐ ܪܘܝܚܐ. ܒܣ ܐܘ ܡܢܕܝ ܒܘܫ ܓܘܪܐ، ܝܢ ܒܘܫ ܪܒܐ ܡܢ ܟܠ ܐܢܐ صفات ܝܠܗ ܚܘܒܐ. ܘܚܘܒܐ ܝܕܥܚ ܡܐ ܝܠܗ، ܝܥܢܝ ܚܘܒܐ ܝܠܗ أشكال، okay، ܚܘܒܐ ܝܠܗ أشكال. ܝܥܢܝ طريقة ܕܓܒܝܬ، ܝܥܢܝ ܚܘܒܐ ܕܓܪܫܬ نحو ܕܒܟܬܘܟ، نحو ܕܒܢܘܢܘܟ، ܝܡܘܟ ܘܒܒܘܟ، ܠܐ ܝܠܗ ܡܐܟ ܕܐܘ ܚܘܒܐ ܕܟܒܬ مثلا، ܐܝܬܠܗ ܛܘܒܐ، ܟܒܬ ܐܝܬܠܗ sport، ܟܒܬ ܐܝܬܠܗ غير ܡܢܕܝܢ̈ܐ، ܐܝܬܠܗ ܐܝܟܠܐ. So ܚܘܒܝܗܢ ܝܠܗ ܒܘܫ عموقة ܓܘ ܠܒܘܟ، ܘܝܠܗ ܒܘܫ ܐܢܢܩܝܐ ܛܠܘܟ. ܘܐܢ ܐܬܚ ܐܡܪܚ، ܡܗܐ ܝܠܗ ܐܘ ܡܢܕܝ ܒܘܫ ܥܠܝܐ ܡܢ ܟܠܗ، ܚܕ ܡܢ ܕܐܢܐ صفات ܕܐܠܗܐ، so ܐܡܝܪܢ ܝܠܗ ܚܘܒܐ. ܘܐܘ ܡܢܕܝ بعد ܒܘܫ ܟܙܝܕ ܠܚܘܒܐ ܡܢ ܕܐܢܐ الصفات ܕܐܠܗܐ، ܝܠܗ ܪ̈ܚܡܐ. ܪ̈ܚܡܐ ܝܠܗ ܝܐܡܪܚ ܠܗܢ فضائل، ܝܐܡܪܚ ܠܗܢ ܡܝܬܪܢܘܬܐ ܕܐܠܗܐ ܝܠܗ ܚܘܒܐ ܘܝܠܗ ܪ̈ܚܡܐ. ܝܠܗ ܚܘܒܐ ܘܝܠܗ ܪ̈ܚܡܐ. ܝܥܢܝ صفات ܓܘܪ̈ܐ ܕܐܠܗܐ ܝܢܐ ܚܘܒܐ ܘܝܢܐ ܪ̈ܚܡܐ. So ܐܢ ܐܚܢܝ ܡܚܟܚ ܚܕ ܡܢܕܝ ܠܪ̈ܚܡܐ، ܒܐܡܪܚ ܐܝܬܠܗ ܚܕ، ܝܥܢܝ ܐܢ ܒܩܪܚ ܟܠܢ، ܟܠܢ ܟܒܥܚ ܐܙܠܚ ܠܫܡܝܐ، ܠܐ؟ ܐܢ ܒܩܪܬ ܚܕ ܐܡܪ ܛܠ ܟܒܥܬ ܐܙܠ ܠܫܡܝܐ، ܕܐܡܪ ܛܠܘܟ ܐܝ ܟܒܥܢ ܐܙܠܢ. So ܒܕܐܡܪ ܛܠ okay، ܗܘܝ ܡܪܚܡܢܐ ܬܕ ܐܙܠܬ ܠܫܡܝܐ. ܐܒܝ ܐܠܗܐ ܘܐܒܝ ܩܪܝܒܘܟ. So، ܐܒܝ ܐܠܗܐ ܘܐܒܝ ܩܪܝܒܘܟ. ܝܥܢܝ ܝܫܘܥ ܟܠܗ ܐܢܐ 10 ܦܘܩܕܢ̈ܐ ܕܐܠܗܐ ܩܡ اختصر ܒܬܪܝ. ܩܡ ܝܗܒܠ ܠܢ الوصية الأعظم، الوصية العظمى، ܓܘ عهد الجديد ܝܠܗ، sorry، ܕܐܒܬ ܐܠܗܘܟ ܡܢ ܟܠܗ ܠܒܘܟ ܘܡܢ ܟܠܗ ܓܝܢܘܟ ܘܡܢ ܟܠܗ ܚܝܠܘܟ ܘܐܒܬ ܩܪܝܒܘܟ. Okay، ܐܒܬ ܩܪܝܒܘܟ ܡܐܟ ܓܝܢܘܟ، ܐܒܬ ܩܪܝܒܘܟ ܡܐܟ ܓܝܢܘܟ. Because ܐܢܐ ܟܡܗܝܡܢܢ ܐܘ ܟܒܥ ܓܝܢܗ ܟܒܥ ܐܚܪܢܐ، ܘܐܘ ܟܒܥ ܐܚܪܢܐ ܝܥܢܝ ܟܒܥ ܓܝܢܗ. Okay، so ܐܟܐ ܐܢ ܐܬܚ ܥܪܦܚ ܠܗ ܪ̈ܚܡܐ ܡܗܐ ܝܠܗ، ܐܢ ܐܡܪܚ ܡܗܐ ܝܠܗ ܪ̈ܚܡܐ. So، ܒܩܪܝܢܘܟܘܢ ܝܠܗ بعربي بالبداية. So، ما هو تعريف الرحمة؟ إنها الحب عندما، ܝܥܢܝ ܝܠܗ ܐܘܐ ܚܘܒܐ، عندما تلتقي أو تواجه، ܝܢ ܐܝܓܗ ܕܟܨܕܦܐ، ܝܥܢܝ ܚܘܒܐ ܐܝܓܗ ܕܟܬܦܩ، ܐܝܓܗ ܕܟܬܦܩ ܒܕܚܫܐ، ܟܬܦܩ ܒܡܪܥܐ، ܟܬܦܩ ܒمعاناة، ܒܕܥܘܩܢܐ. ܒܐܝ ܥܕܢܐ ܐܢ ܝܘܚ ܡܪ̈ܚܡܢܐ، ܝܥܢܝ أول تعريف ܕرحمة، ܐܝܓܗ ܕܚܙܬ ܚܫܐ، ܐܝܓܗ ܕܬܦܩܬ ܒܥܘܩܢܐ، ܐܝܓܗ ܕܨܕܦܬ ܚܕ ܐܢܫܐ ܡܪܝܥܐ، ܒܐܝ ܥܕܢܐ لازم ܫܩܠܚ موقف، لازم ܫܩܠܚ موقف. ܐܘܐ موقف ܩܝ لازم ܫܩܠܚ ܠܗ؟ ܬܕ ܡܫܚܠܦܚ وضع ܕܐܘܐ ܒܪܢܫܐ، ܝܢ ܕܐܘܐ ܡܢܕܝ، ܝܢ ܕܐܘܐ ܚܫܐ، ܕܝܠܗ ܒܪܝܐ ܛܠܠܢ، ܒܣ على الأكثر ܕܝܠܗ ܒܪܝܐ ܛܠ ܐܚܪ̈ܢܐ. Okay؟ So ܡܪܚܡܢܘܬܐ ܝܠܗ، ܒܚܒܪ̈ܢܐ ܐܚܪ̈ܢܐ ܡܪܚܡܢܘܬܐ ܝܠܗ ܐܘܐ فعل ܕܟܐ ܡܚܪܟ ܠܘܟ ܬܕ ܥܒܕܬ ܚܕ ܡܢܕܝ ܕܠܐ ܩܪܝܒܐ ܕܝܘܟ، ܕܠܐ ܝܡܘܟ، ܕܠܐ ܒܒܘܟ، ܕܠܐ ܒܝܬܘܟ، ܕܠܐ ܐܚܘܢܘ̈ܬܘܟ. Okay؟ So ܐܝܐ ܝܠܗ ܪ̈ܚܡܐ. ܐܝܓܗ ܕܫܩܠܚ موقف ܕܚܘܒܐ، ܬܕ ܫܚܠܦܚ وضع ܕܐܘܐ ܒܪܢܫܐ، ܝܢ وضع ܕܐܘܐ ܥܘܩܢܐ ܕܝܠܗ ܐܢ ܐܚܪܢܐ ܓܘܗ، ܫܚܠܦܚ ܠܗ ܘܥܒܕܚ ܠܗ ܕܝܢ ܘܡܝܬܚ ܠܗ ܠܚܕ ܨܘܪܬܐ ܗܘܝܐ ܒܝܫܬܐ. ܟܠܢ ܟܐ ܚܙܚ ܫܪܦܐ، ܚܙܝܡܘܢ ܐܘܣܬܪܠܝܐ ܟܡܐ فيضانات ܒܪܐ ܠܗ ܓܘܗ. ܚܕ ܝܘܡܐ 24 ܣܥܬ ܗܘܐ تبرعات ܠܕܐܢܐ ܕܝܢܐ ܕܡܪܐ ܠܗ ܓܘ خلال ܕܐܢܐ فيضانات ܕܒܪܐ ܠܗ ܕܐܗܐ ܩܡ ܝܪܚܐ ܕܦܬܠܐ ܘܝܪܚܐ ܐܚܪܢܐ ܗܘܐ ܐܟܐ ܟܣܠܢ. ܡܛܪܐ ܪܒܐ ܚܝܠܢܐ، ܐܢܫ̈ܐ ܚܣܪܗ ܟܠ ܡܢܕܝ، ܚܣܪܗ ܒܝܬܢܝܗܝ، ܚܣܪܗ ܫܘܠܢܝܗܝ، ܩܝ؟ ܡܣܒܒ ܕܐܘܐ ܥܘܩܢܐ ܐܬܐ ܠܗ ܒܪܫܐ ܕܐܘܣܬܪܠܝܐ، ܝܥܢܝ ܐܚܢܝ خاصة ܐܚܢܝ ܟܣܠܢ ܐܟܐ. ܒܣ طبعا ܟܠܢ ܐܬܪܢ، ܩܝ؟ لأن مادة ܝܠܗ ܘبيئة ܝܠܗ ܘܒܪܢܫܐ ܝܠܗ. ܠܐ ܝܠܗ ܗܕܟ؟ ܐܢ ܚܙܚ ܕܐܗܐ ܫܪܐ ܕܝܠܗ ܓܘ ܐܘܟܪܢܝܐ، ܡܢܝ ܠܒܐ ܕܝܕܗ ܠܐ ܟܐ ܡܪܬ ܠܗ ܕܐܝܐ ܫܪܐ؟ Okay؟ ܘܐܢ ܚܙܚ ܢܘܪܐ ܕܟܐ ܒܪܐ بغير ولايات، بغير ܕܘܟܢ̈ܐ، ܓܘ غير ܐܬܪ̈ܘܬܐ، ܝܢ ܟܦܢܐ ܕܦܪܣ ܠܗ ܪܒܐ ܒܣܒܒ ܕܐܝܐ ܫܪܐ ܕܐܘܟܪܢܝܐ ܘܪܘܣܝܐ. So ܐܚܢܝ ܡܐ ܝܘܚ ܒܥܒܕܐ ܬܕ ܫܚܠܦܚ ܠܗ، ܬܕ ܫܚܠܦܚ ܡܢ وضع ܕܐܝܐ ܒܪܝܬܐ، ܬܕ ܫܚܠܦܚ ܡܢ وضعܐ، ܟܠ ܚܕ حسب موقع ܕܝܕܗ، ܐܠܗܐ ܠܐ ܟܐ ܛܠܒ ܡܢܘܟ ܒܘܫ ܡܢ ܡܐ ܕܐܝܒܘܟ. ܒܣ ܟܠܢ ܐܝܒܢ ܥܒܕܚ. So ܐܝܐ ܝܠܗ ܪ̈ܚܡܐ، ܐܝܓܗ ܕܟܐ ܚܐܘܠܚ أن ܡܫܚܠܦܚ ܡܢ وضع ܠܐ ܒܣܝܡܐ ܠوضع ܒܣܝܡܐ. طبعا ܐܘܐ ܡܢܕܝ ܟܐ ܒܥܐ ܠܗ ܥܒܕܐ، ܟܐ ܒܥܐ ܠܗ فعل، okay؟ ܟܐ ܒܥܐ ܠܗ إرادة. So ܚܕܟܡܐ ܓܗ̈ܐ ܒܟܠܚ ܕܐܡܪܚ، ܓܪܐ ܐܢܐ ܐܢܫ̈ܐ، ܐܠܗܐ ܪܚܡ ܐܠܝܗܝ. ܐܠܦܐ ܓܗ̈ܐ ܐܠܗܐ ܪܚܡ ܐܠܝܗܝ، وإن شاء الله ܐܠܗܐ ܒܪܚܡ ܠܟܠܢ. Okay؟ So ܐܟܐ ܒܚܙܝܬܘܢ أنه ܪ̈ܚܡܐ ܝܢܐ ܐܝܓܗ ܕܕܪܬ ܓܘ ܠܒܘܟ ܘܥܒܕܬ ܒܥܒܕܘܟ، ܥܒܕܬ ܒܥܒܕܘܟ ܬܕ ܡܫܚܠܦܬ ܡܢ ܝܘܩܪܐ ܕܐܢܐ ܐܢܫ̈ܐ. So ܐܝܐ ܝܠܗ ܪ̈ܚܡܐ. ܐܝܐ ܝܠܗ ܪ̈ܚܡܐ. ܐܝܓܗ ܕܓܪܫܬ ܘܐܝܓܗ ܕܟܒܬ ܫܚܠܦܬ ܡܢ وضع ܕܗܘ ܒܪܢܫܐ ܕܝܠܗ ܡܪܝܥܐ، ܝܢ ܕܝܠܗ ܓܒܝܢܐ، ܝܢ ܕܝܠܗ ܚܫܢܐ، ܝܢ ܠܐ ܝܠܗ ܡܢܬܘܝܐ ܓܘ ܫܘܠܐ ܕܝܕܗ، ܝܢ ܐܝܬܠܗ مشكلة ܓܘ ܒܝܬܐ ܒܣܒܒ ܒܟܬܐ، ܒܣܒܒ ܓܒܪܐ. ܕܐܗܐ ما شاء الله ܟܠܢ ܒܐܡܪܝ ܠܢ ܠܐ، ܠܐ ܒܢ ܕܚܠܚ. حتى نصيحة ܐܢ ܒܥܝܚ ܩܕܡܚ ܠܗ ܒܐܡܪܝ ܠܢ ܠܐ، ܠܝܬ ܠܟܝ ܫܘܠܐ، ܠܐ، ܠܝܬܘܟ ܫܘܠܐ، ܠܐ، ܠܐ ܕܚܠܬ. Okay، so وضع، ܝܥܢܝ ܚܝܢ ܦܝܫܠܗ ܗܕܟܐ. ܐܢܐ ܘܓܢܝ، ܐܢܐ ܘܐܠܗܝ، that's it. ܡܐ ܕܒܪܐ ܒܪܝܐ، مشكلة ܕܝܗܝ ܝܠܗ. ܟܠܢ ܠܐ ܐܡܪܚ ܗܕܟܐ؟ مع الأسف. So ܐܢ ܐܬܚ ܐܠܗ ܟܠܢ ܐܝܬܢ ܚܫܐ، ܠܝܬ ܒܪܢܫܐ ܠܝܬ ܚܫܐ ܓܘ ܠܒܐ ܕܝܕܗ بطريقة أو بأخرى، ܝܢ ܒܚܕ ܝܘܡܐ ܝܢ ܗܘ ܐܚܪܢܐ. Okay؟ ܘܠܐ ܒܢ ܐܘܐ ܡܢܕܝ ܕܚܠܨܚ ܡܢܗ. ܚܙܝܡܘܢ حتى ܝܗܒܢܘܟܘܢ ܚܕ مثل ܐܚܪܢܐ، ܘܗܘ مثل بصراحة ܩܡ ܩܪܚ ܠܗ، وحتى ܐܘܐ ܩܫܐ ܩܡ ܐܡܪ ܠܗ، ܦܝܫܐ ܐܝܐ shooting ܓܘ مدارس ܕܐܡܪܝܟܐ. ܝܥܢܝ ܝܕܥܝܬܘܢ ܪܒܐ طلاب ܝܙܠܝ ܝܩܛܠܝ ܐܚܘܘ̈ܐ، ܝܢܒܠܝ مسدسات ܘܝܩܛܠܝ ܐܚܘܘ̈ܐ، ܝܢ ܒܣܟܝܢܝܬ̈ܐ، وبالأخير ܝܫܩܠ ܚܝ̈ܐ ܕܝܗ، ܝܥܢܝ ܫܩܠܐ ܚܝ̈ܐ ܕܝܗ. Okay؟ So ܐܬܐ ܠܗ ܚܕ ܐܢܫܐ ܣܒܐ ܐܝܬ ܗܘܐ ܠܗ ܢܘܟܬܐ، okay؟ ܐܝܬ ܗܘܐ ܠܗ granddaughter. ܙܠ ܠܗ ܠܕܐܘܐ ܩܫܐ كريس سولم ܒܩܘܪܐ ܠܗ، ܡܪܐ ܛܠܠܐ ܕܝܗ، ܝܥܢܝ ܝܕܥܬ ܐܝܬ ܚܕ ܚܫܐ ܪܒܐ ܓܘܪܐ ܓܘ ܠܒܝ ܡܣܒܒ ܢܘܟܬܝ ܩܡ ܚܕܟܡܐ ܝܘܡܢ̈ܐ ܫܩܠ ܠܗ ܚܝ̈ܐ ܕܝܗ. So ܐܝܓܗ ܕܝܕܥ ܠܢ ܩܝ ܫܩܠ ܠܗ ܚܝ̈ܐ ܕܝܗ، لأن ܩܕܡ ܡܢܗ ܒܚܕ فترة، ܩܕܡ ܡܢܗ ܒܚܕܟܡܐ ܝܘܡܢ̈ܐ، ܚܣܪܗ ܪܒܐ ܡܢ ܚܘܪ̈ܢܐ، ܚܘܪ̈ܝܬܐ ܕܝܗ، ܚܘܪ̈ܢܐ. Okay؟ ܒܢܘܢ̈ܐ ܒܢܬ̈ܐ، ܚܘܪ̈ܢܐ ܕܝܗ. So ܘܕܪܬ ܝܘܡܐ، ܝܥܢܝ ܐܟܡܐ ܕܥܝܩ ܠܗ ܐܝܐ ܒܪܬܐ، ܐܟܡܐ ܕܥܝܩ ܠܗ، لأن ܐܢܐ ܚܘܪ̈ܢܐ ܟܠܗ ܩܡ ܫܒܩܝ ܠܗ، ܐܟܡܐ ܕܥܝܩ ܠܗ ܩܡ ܩܛܠܐ ܠܗ ܓܢܗ. She committed suicide. Okay، ܩܡ ܩܛܠܐ ܠܗ ܓܢܗ. ܐܡܝܪܗ ܐܝܓܗ ܕܩܡ ܐܡܪܝ ܗܕܟܐ، ܐܡܝܪܗ ܝܥܢܝ ܟܠܗ ܚܝܠܐ ܕܗܘܐ ܠܗ ܓܘܝ ܢܦܠ ܠܗ ܠܐܪܥܐ. Okay؟ So ܝܠܗ ܪܒܐ مهم ܬܕ ܡܚܙܚ ܪ̈ܚܡܐ، ܝܥܢܝ ܬܕ ܗܘܚ على طول ܚܘܕܪ̈ܢܐ ܕܐܢܐ ܙܥܘܪ̈ܐ ܕܝܢ، ܠܐ ܚܙܝܬܘܢ ܠܗ ܒܓܚܟܐ وما شاء الله ܐܢ ܗܘܝ ܓܘ ܐܘܕܬܝܗܢ الكمبيوتر، ܟܘ ܚܕ ܠܐ ܐܙܠ، قليل ما ܝܙܠܝ ܟܝܟܝ ܐܠܝܗܢ، ܡܐ ܝܥܒܕܝ، ܡܐ ܝܠܗ ܡܦܪܘܓܐ، ܕܐܟܝ ܝܠܗ ܬܚܡܘܢܐ. ܐܢ ܗܪ ܗܘ ܐܝܬ ܗܘܐ ܠܬܠܝܦܘܢ، okay، ܡܐ ܐܝܒܗ ܐܘܐ ܒܪܘܢܐ ܩܐ ܝܠܗ ܠܡܚܟܘܝܐ. Okay؟ So ܚܙܝܡܘܢ رحمة ܓܪܓ ܗܘܝ 24 ساعة ܩܡ ܥܝܢܢ، ܒܣܒܒ ܝܢܐ ܐܠܗܐ ܒܓܝܢܗ، ܝܢܐ ܐܠܗܐ ܒܓܝܢܗ. ܘܗܪ ܕܪܬ ܝܘܡܐ، ܗܪ نفس المدرسة، ܗܘܠܗ ܒܐܡܪܐ ܐܘܐ ܩܫܐ، ܕܪܬ ܝܘܡܐ ܓܘ نفس المدرسة ܚܕ ܒܪܘܢܐ ܐܚܪܢܐ ܩܛܠ ܠܗ ܓܢܗ، ܚܕ ܒܪܘܢܐ ܐܚܪܢܐ ܩܛܠ ܠܗ ܓܢܗ. So ܚܙܝܡܘܢ ܝܢܐ بعمر ܕܘܪܕܐ، ܝܠܗ أحلى حياة ܥܝܫܝ ܠܗ ܟܕ ܝܗܘܝ مراهقين ܘܦܝܫܝ بداية ܓܘܢܩܘܬܐ ܕܝܗܢ. ܡܐܝܟܐ ܐܝܬ ܡܢܝ ܡܢܢ ܠܐ ܬܚܪ ܐܝܓܗ ܕܗܘܐ ܒܕܐܘܐ عمر، عمر المراهقة. ܝܢܐ مهيمن ܘܝܢܐ ܝܠܗ أحلى عمر، صح؟ ܪܒܐ ܡܡܪܝܢܐ ܝܠܗ ܘܡܓܗܝܢܐ ܝܠܗ، ܒܣ ܝܠܗ ܪܒܐ عمر ܒܣܝܡܐ، ܓܪܓ ܗܘܝ دائما ܦܨܝܚܐ، ܙܢ ܩܝ ܟܠܗ ܐܢܐ مشاكل. So ܐܢ ܐܬܚ ܠأصل ܕܒܝܫܘܬܐ، ܒܐܡܪܝ ܥܓܒܘܢ ܕܐܠܗܐ ܝܠܗ ܘܐܠܗܐ، ܝܥܢܝ ܐܠܗܐ، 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 ܝܥܢܝ ܟܠ ܡܢܕܝ ܒܕܪܚ ܒܐܡܪܚ ܥܓܒܘܢ ܕܐܠܗܐ ܝܠܗ، ܐܠܗܐ ܒܘܫ ܝܗܒܐ، ܐܠܗܐ راحم، ܝܐ ܗܕܟ ܝܠܗ. ܒܣ ܐܠܗܐ ܠܐ ܚܠܩ ܠܗ، ܐܝܐ ܝܠܗ ܒܝܫܬܐ، ܐܠܗܐ ܠܐ ܚܠܩ ܠܗ ܕܘܢܝܐ. ܝܥܢܝ ܒܝܫܬܐ ܠܐ ܝܠܗ ܚܕ ܡܢܕܝ ܐܠܗܐ ܩܡ ܚܠܩ ܠܗ. ܠܐ ܝܠܗ ܚܕ ܡܢܕܝ ܐܠܗܐ ܩܡ ܚܠܩ ܠܗ. ܥܒܪܗ ܓܘ ܕܐܘܐ ܥܠܡܐ ܒܣܒܒ ܡܗܐ؟ ܒܣܒܒ ܚܛܝܬܐ، ܒܣܒܒ ܚܛܝܬܐ. So ܒܝܫܬܐ ܠܐ ܝܠܗ ܚܕ ܡܢܕܝ ܐܠܗܐ ܩܡ ܚܠܩ ܠܗ، ܚܠܩ ܠܗ حيوان، ܚܠܩ ܠܗ ܐܢܐ ܘܐܬܝ، ܚܠܩ ܠܗ ܐܝܠܢܢ̈ܐ، ܚܠܩ ܠܗ ܫܡܝܐ، ܚܠܩ ܠܗ ܐܪܥܐ، ܚܠܩ ܠܗ ܡܝܐ، ܚܠܩ ܠܗ ܟܠ ܡܢܕܝ. Okay، ܐܠܗܐ ܠܐ ܚܠܩ ܠܗ ܒܝܫܬܐ. So ܐܢ ܐܬܚ ܐܡܪܚ ܙܢ ܐܝܐ ܒܝܫܬܐ ܡܐ ܝܠܗ؟ ܐܝܐ ܒܝܫܬܐ ܡܐ ܝܠܗ؟ ܒܝܫܬܐ، ܐܝܐ ܒܝܫܬܐ، ܐܢ ܐܬܚ ܥܪܦܚ ܠܗ، ܐܘܐ انتحار، ܘܐܢܐ فيضانات، ܘܐܘܐ ܗܘܓܗܓܐ ܕܝܠܗ ܒܒܪܝܐ ܓܘ ܥܠܡܐ، ܐܝܐ ܫܪܐ ܕܝܠܗ ܒܒܪܝܐ ܓܘ ܡܐ ܫܡܗ، ܓܘ بين ܕܪܘܣܝܐ ܘܐܘܟܪܢܝܐ، ܐܚܢܝ أفراديا ܕܟܪܘ ܠܗ، ܣܘܪܝܐ ܕܟܪܘ ܠܗ، ܢܝܓܝܪܝܐ ܕܝܠܗ ܒܒܟܝܐ ܡܢ ܩܛܠܐ ܘܡܢܕܝ، ܘܚܙܝܡܘܢ ܟܠܗ ܥܠܡܐ ܡܗܝܡܢ ܐܠܝ، ܝܥܢܝ ܠܐ ܝܬܘܢ ܣܢܝܩܐ ܐܢܐ ܕܐܡܪܢܘܟܘܢ. Okay، ܚܙܝܡܘܢ ܓܘ ܣܘܕܢ، ܚܙܝܡܘܢ ܓܘ مصر، ܡܐ ܝܠܗ ܥܒܕܐ ܒܒܢܬ̈ܐ. Okay، so ܐܘܐ شر ܡܐ ܝܠܗ؟ ܐܘܐ شر ܝܠܗ غياب الخير، غياب الخير. Okay، ܐܘܐ شر ܝܠܗ فقدان ܕܐܝܐ ܛܒܘܬܐ ܕܐܠܗܐ ܩܡ ܚܠܩ ܠܗ. ܝܠܗ فقدان ܕܐܝܐ ܛܒܘܬܐ ܕܐܠܗܐ ܩܡ ܚܠܩ ܠܗ. So، ܬܡܐ ܠܐ ܗܘܐ، ܝܥܢܝ، ܐܬܚ ܐܠܗ بصراحة، حتى ܚܘܪܘ ܓܘ ܐܘܣܬܪܠܝܐ، ܚܘܫܘ المدارس ܕܝܢ، ܣܝܡܘܢ، ܝܥܢܝ ܒܚܝܠܐ ܕܐܠܗܐ، مدارس كاثوليك ܗܪ ܐܗܐ، ܗܫ ܬܥܡܝܪܐ ܝܠܗ. Okay؟ ܒܣ ܚܙܝܡܘܢ، ܣܝܡܘܢ المدارس ܕpublic، ܣܝܡܘܢ غير مدارس، ܝܥܢܝ مدارس ܕܡܫܠܡܢ̈ܐ ܚܠ ܐܡܪܚ، مدارس ܕܚܢܦ̈ܐ، okay؟ ܩܡܬܐ وحتى ܓܘ مستشفيات، ܚܙܝܡܘܢ ܟܠܗ ܕܘܟܢ̈ܐ ܐܝܬ ܗܘܐ ܨܠܝܒܐ، ܝܡܨܠܝ ܗܘܘ أول ما طلاب ܕܥܒܪܝ ܗܘܘ ܠصف. حتى ܓܘ public schools، ܓܘ ܪܒܐ ܕܘܠܝܬ̈ܐ، خاصة ܕܘܠܝܬ̈ܐ ܕغرب، ܝܡܨܠܝ ܗܘܘ ܒܒܢ ܕܝܠܗ ܒܫܡܝܐ، ܝܡܨܠܝ ܗܘܘ ܚܕ ܨܠܘܬܐ ܙܥܘܪܬܐ، ܝܢܒܠܝ ܗܘܘ ܠܗܢ ܐܪ̈ܙܐ، ܢܒܠܝ ܗܘܘ ܠܗ ܠܕܝܪ̈ܘܬܐ. So ܗܪ ܐܠܗܐ ܗܘܐ ܩܡ ܥܝܢܝܗܢ، ܚܙܝ ܗܘܘ إنه ܐܝܬ ܐܠܗܐ. Okay؟ ܕܐܗܐ ܒܐܝ علمانية، ܠܐ ܒܣ ܕܐܗܐ. ܐܝܐ ܟܡܐ، 100 ܫܢ̈ܐ؟ Okay، ܩܡ 100 ܫܢ̈ܐ. بصراحة غير ܟܠܗ ܕܘܢܝܐ ܦܝܫܠܗ علمانية، ܩܡ ܫܩܠܝ ܠܗ ܐܠܗܐ، ܝܥܢܝ ܗܕܟܐ، ܩܡ ܡܛܘ ܐܡܪܝ ܡܐܟ vacuum، ܩܡ ܣܪܦܐ ܠܗ ܟܠܗ ܐܝܐ ܛܒܘܬܐ، ܛܒܘܬܐ ܓܘ ܡܗܐ ܝܠܗ؟ ܝܠܗ ܓܘ ܕܐܘܐ حب ܕܝܠܗ ܐܠܗܐ. So ܐܠܗܐ ܓܝܒ ܠܗ ܡܢ ܒܝܬܢܢ، ܓܝܒ ܠܗ ܡܢ ܓܡܥܝܬ̈ܐ ܕܝܢ. ܐܝܓܗ ܕܝܬܒܚ ܓܡ ܡܚܟܚ، ܟܡܐ ܡܢܢ ܓܡ ܡܚܟܝ ܠܐܠܗܐ؟ ܝܥܢܝ ܫܘܕ ܗܘܚ صريحين. ܗܐ؟ حتى ܝܥܢܝ يمكن ܐܡܪܢܘܟܘܢ ܩܡ 10 ܫܢ̈ܐ، ܡܫܡܢ ܗܘܐ ܠܚܕ ܩܫܐ، ܐܠܗܐ ܡܢܚ ܠܗ ܘܕܘܟܐ ܕܝܕܗ ܗܘܝܐ ܡܠܟܘܬܐ. ܝܐܡܪ ܗܘܐ ܠܐ ܦܝܫ ܡܫܝܚܐ ܓܡ ܡܝܬܚ ܠܗ الطبلة ܕܐܟܠܐ ܕܝܢ ܡܢ ܒܢܘܢܢ. Okay؟ ܘܐܚܢܝ ܒܐܟܠܐ ܝܠܗ تلفزيون، ܘܐܚܢܝ ܒܓܚܟܐ ܝܠܗ تلفزيون، ܐܚܢܝ ܠܝܒܢ ܡܗܐ ܝܠܗ موبايل، ܘܐܚܢܝ ܝܘܚ ܥܒܕܐ حفلة ܝܠܗ موبايل. ܘܬܚܙܝܐ، so، ܚܙܝܡܘܢ ܝܥܢܝ، ܗܘܚ ܒܥܝܚ ܠܐ ܒܥܝܚ ܗܘܚ ܡܐܬܘܪܐ ܒܐܘܐ ܥܠܡܐ. Okay، ܗܘܚ ܡܐܬܘܪܐ ܒܐܘܐ ܥܠܡܐ. ܝܥܢܝ ܐܠܗܐ ܦܝܫܠܗ ܫܩܝܠܐ ܡܢ ܒܝܬܢܢ، ܦܝܫܠܗ ܫܩܝܠܐ ܡܢ مستشفيات ܕܝܢ، ܦܝܫܠܗ ܫܩܝܠܐ ܡܢ مدارس ܕܝܢ. So ܐܝܟܐ ܒܬ ܗܘܝܬ خير؟ ܐܝܟܐ ܒܬ ܗܘܝܬ ܚܘܒܐ؟ ܐܢܐ ܙܥܘܪ̈ܐ ܕܐܟܝ ܒܝܠܦܝ ܚܘܒܐ؟ ܕܐܟܝ ܒܝܠܦܝ ܚܘܒܐ؟ ܚܙܝܡܘܢ، ܚܙܝܡܘܢ ܓܘ مدارس، ܚܙܝܡܘܢ ܫܪܦܐ ܕܦܝܫܝ، okay؟ ܘܣܘܥܪܐ ܕܨܪܝ ܠܚܕܕܐ، okay؟ ܝܥܢܝ معلمات ܠܐ، ܚܕܟܡܐ ܓܗ̈ܐ معلمة لازم ܡܬܒܠܐ ܠܗ، لأن ܠܐ ܒܥܐ ܟܠܗ صف ܡܟܠܐ ܠܗ ܥܠ ܡܘܕ ܚܕ ܘܬܪܝ. ܘܬܫܡܥܝܐ، ܚܙܝܡܘܢ ܓܘ شارع، ܚܙܝܡܘܢ ܓܘ شارع ܕܐܟܝ ܡܚܟܝ ܡܥ ܚܕܕܐ. ܟܠܗ ܐܢ ܚܒܪ̈ܢܐ ܒܘܫ ܫܚܬܢ̈ܐ ܡܢ ܟܠܗ، ܐܢܝ ܡܦܠܚܝ ܠܚܕܕܐ. ܘܟܠܗ ܒܓܚܟܐ ܘܒܫܩܐ. زين حبيبي، ܐܢܐ ܒܢܘܢ̈ܐ، زين ܐܢܐ ܒܢܘܢ̈ܐ. ܡܗܐ، ܝܥܢܝ ܡܗܐ ܠܝܬ ܠܗ ܝܡܐ ܘܒܒܐ، ܠܝܬ ܠܗ ܒܝܬܐ ܐܝܒܗ ܚܘܒܐ، ܠܝܬ ܠܗ ܒܝܬܐ ܐܝܒܗ ܫܟܠܐ ܕܡܫܝܚܐ، ܠܝܬ ܠܗ ܒܝܬܐ ܐܝܒܗ ܨܠܝܒܐ. زين ܐܝܐ ܝܡܐ ܠܐ ܝܠܗ ܡܠܘܦܐ ܐܘܐ ܒܪܘܢܐ، ܬܠܡܐ ܐܝܬ ܠܟܝ ܨܠܝܒܐ ܓܘ ܒܝܬܐ؟ ܝܥܢܝ ܡܗܐ ܒܣ ܬܫܟܠܬܘܬܐ ܠܗ ܐܡܪܬ ܐܢܬ ܕܐܠܗܐ ܢܛܪܢ، okay، ܐܠܗܐ ܕܐܟܝ ܒܢܛܪܢ ܐܢ ܐܢܬܝ ܠܐ ܝܘܬ ܒܛܠܒܐ ܡܢܗ؟ ܐܠܗܐ ܕܐܟܝ ܒܚܡܐ ܠܟܝ ܐܢ ܠܐ ܡܦܝܬ ܐܠܗܐ ܟܠ ܒܝܢܐ ܠܡܝܙܐ ܕܐܝܟܠܐ ܕܝܟܝ ܘܡܚܟܬ. Okay، ܘܡܚܟܬ ܐܠܗ. ܥܒܘܕ ܫܡܐ ܕܒܒܐ، ܨܠܝ ܩܡ ܐܝܟܠܐ، ܨܠܝ ܐܝܓܗ ܕܚܠܨܬ، okay؟ ܫܟܘܪ ܐܠܗܐ ܠܕܐܝܐ ܢܥܡܬܐ، ܐܝܬ ܪܒܐ ܐܢܫ̈ܐ ܚܪܝܡܐ ܝܢܐ ܡܢ ܡܢܕܝ ܕܐܚܢܝ ܐܝܬܠܢ. ܠܐ ܝܠܗ ܗܕܟ؟ ܐܚܬܘ ܠܐ ܝܬܘܢ ܣܢܝܩܐ، بصراحة، ܝܥܢܝ، ܠܐ، ܐܝܬ ܪܒܐ ܡܢܕܝܢ̈ܐ، ܒܣ، ܝܥܢܝ، ܒܥܝܐ ܠܢ ܝܘܡܢ̈ܐ ܕܚܠܨܚ ܐܢܐ ܡܢܕܝܢ̈ܐ. ܒܣ قصدي أنه ܐܠܗܐ ܦܝܫܠܗ ܫܩܝܠܐ ܡܢ أساسيات ܕܚܝ̈ܐ ܕܝܢ، ܡܢ أساسيات ܕܚܝ̈ܐ ܕܝܢ، ܡܢ محاكم ܕܝܢ، ܡܢ مدارس، ܡܢ ܫܘܠܢܢ. ܟܡܐ ܐܝܬ ܥܕܠܘܬܐ ܓܘ ܫܘܠܐ، ܟܡܐ ܐܝܬ ܥܕܠܘܬܐ ܓܘ ܫܘܠܐ. ܚܕ ܗܘܐ ܠܗ business، ܝܡܐ ܘܝܡܐ ܝܐܟܠ ܡܢ ܓܗܘܐ ܕܐܢܐ ܦܠܚ̈ܐ ܕܝܕܗ. ܘܐܝܬ ܡܢܝܗܝ ܝܠܗ ܪܒܐ ܡܪܚܡܢ̈ܐ. بالعكس، ܟܦܪܝ ܠܗ ܐܢܐ ܦܠܚ̈ܐ ܒܘܫ ܡܢ ܕܗܘ ܫܘܠܐ ܕܐܢܝ ܥܒܕܝ ܠܗ. ܠܐ أمانة ܕܝܗܝ، ܠܐ ܚܘܒܐ ܕܝܗܝ، ܠܐ ܓܝܪܬܐ ܕܝܗܝ ܠܕܗܘ ܫܘܠܐ ܕܝܠܗ ܒܦܠܚܐ ܠܗ، ܘܗܘܠܗ ܐܬܝܐ نهاية ܕܝܘܡܐ ܫܩܠܐ ܦܪܐ ܕܝܗ على الحاضر. Okay؟ So ܚܙܝܡܘܢ ܐܝܓܗ ܕܐܠܗܐ ܠܐ ܗܘܐ ܓܘ ܥܝܢܢ، ܐܝܓܗ ܕܠܐ ܗܘܐ ܩܡܢ، ܐܝܓܗ ܕܠܐ ܗܘܐ ܓܘ ܦܘܡܢ، ܡܐ ܦܝܫܐ؟ ܦܐܫ ܥܠܡܐ، ܐܘܐ ܥܠܡܐ ܕܝܠܗ ܡܘܠܟܐ ܕܣܛܢܐ. ܒܥܝܬܘ ܠܐ ܒܥܝܬܘ، ܐܘܐ ܥܠܡܐ ܝܠܗ ܡܘܠܟܐ ܕܣܛܢܐ. Okay، ܝܠܗ ܡܘܠܟܐ ܕܐܠܗܐ، ܝܥܢܝ ܐܠܗܐ ܒܚܕ ܦܘܚܐ ܐܝܒܗ ܟܠܗ ܡܚܪܘܒ ܘܥܒܕ ܠܗ، ܘܣܛܢܐ ܒܬ ܚܕ ܗܢܐ ܦܘܚܐ ܐܝܒܗ ܡܚܐ ܠܗ. Okay؟ ܒܣ ܡܘܚܡܐ ܡܚܟܢ ܗܘܐ ܛܠܘܟܘܢ ܐܢ ܝܘܡܢ̈ܐ ܐܚܪ̈ܢܐ. Okay، ܐܢ ܕܪܝܬܘܢ المحاضرات ܕܝܝ، ܐܠܗܐ ܝܗܒܠܗ ܛܠܢ حرية. ܩܡ ܝܗܒܠ ܠܢ ܐܙܘܕܬܐ ܕܓܒܚ ܡܢܕܝ ܕܝܠܗ ܛܒܐ، ܘܡܢܕܝ ܕܝܕܥܚ ܠܗ ܘܒܥܚ ܠܗ. بحرية ܕܝܢ، ܗܘ ܠܐ ܓܒܪܢ أنه ܐܚܢܝ ܝܕܥܚ ܠܗ. ܘܟܠ ܒܝܢܐ ܕܐܠܗܐ ܕܠܐ ܗܘܐ ܓܘ ܚܝܢ، ܟܠ ܒܝܢܐ ܕܥܒܕܚ ܚܛܝܬܐ، حتى ܬܚܡܠܬܐ ܙܥܘܪܬܐ ܗܘܝܐ ܒܝܫܬܐ، ܚܝܪܬܐ ܗܘܝܐ ܠܐ ܢܕܝܦܬܐ، okay؟ ܚܕ فعل ܗܘܐ ܠܐ ܒܣܝܡܐ، ܝܠܗ ܚܛܝܬܐ ܕܟܐ ܓܠܚܐ ܦܓܪܐ ܕܡܪܢ. ܗܘܢ ܐܡܝܪܬ ܠܘܟܘܢ ܠܕܗܘ. ܟܠ ܚܛܝܬܐ ܕܝܥܒܕܚ ܠܗ ܝܠܗ جرحة ܓܘ ܦܓܪܐ ܕܝܫܘܥ. ܝܠܗ جرحة ܓܘ ܦܓܪܐ ܕܝܫܘܥ. ܘܗܘ جرحة ܒܥܐ ܠܗ ܕܪܡܢܐ ܬܕܢܝܚ. ܗܘ جرحة ܒܥܐ ܠܗ ܕܪܡܢܐ ܬܕܢܝܚ. So ܡܘܚܡܐ ܐܡܝܪܝ، ܟܠ ܚܕ ܡܢܢ، ܟܠ ܒܝܢܐ ܕܝܥܒܕ ܚܛܝܬܐ ܝܠܗ جرحة ܓܘ ܦܓܪܐ ܕܡܪܢ. So ܐܢ ܬܚܡܢܚ، ܝܥܢܝ، ܚܙܝܡܘܢ ܐܝܓܗ ܚܕ ܝܘܡܐ بصراحة، ܝܥܢܝ، ܟܘܬ ܟܐ ܕܪܣܢ، okay، ܐܝܬܠܢ ܚܕ موضوع ܡܚܟܚ ܗܘܐ ܐܠܗ ܓܘ ܕܝܕܝ ܓܘ ܐܠ بيئة، ܐܠ الطبيعة، ܐܠ nature، actually. ܡܛܘ ܐܠܗܐ ܝܡܕܚܠ ܓܘ nature. So ܚܙܝܡܘܢ حتى ܐܚܢܝ ܓܢܢ، ܝܥܢܝ ܐܚܢܝ ܓܢܢ ܐܝܬܢ كيان، ܝܥܢܝ ܐܝܬܠܢ طبيعة. ܚܙܝܡܘܢ ܐܝܓܗ ܕܝܗܘܝܐ ܚܛܝܬܐ، ܡܐ ܝܒܪܐ؟ ܝܒܪܐ ܗܪܫܘܢܐ، ܝܥܢܝ ܐܠܗܐ ܟܠ ܡܢܕܝ ܩܡ ܚܠܩ ܠܗ بالتناغم، ܠܐ ܝܠܗ ܗܕܟ؟ ܥܒܕ ܠܗ تناغم ܓܘ ܕܗܘ، ܝܥܢܝ ܡܐܟ موسيقى ܓܕ ܫܡܥܬ ܘܠܐ ܣܒܥܬ ܡܢܗ. ܐܝܒܗ تناغم، ܓܡ ܡܗܕܐ ܠܘܟ. ܐܠܗܐ ܚܠܩ ܠܗ ܟܠ ܡܢܕܝ ܗܕܟܐ، ܩܡ ܚܠܩ ܠܗ، ܐܝܐ طبيعة ܩܡ ܚܠܩ ܠܗ متناغمة. ܝܥܢܝ ܚܙܝܡܘܢ ܥܝܢܢ، ܢܦܝܬܢ، ܚܘܪܘ ܒܬܦܬܢ. ܐܢ ܥܒܪܬ ܘܫܩܠܬ إشاعة، ܚܙܬ ܦܓܪܘܟ ܟܡܐ ܝܠܗ ܡܬܢܓܡ ܡܢܕܝܢ̈ܐ ܡܢ ܐܚܪ̈ܢܐ، ܠܐ ܝܠܗ ܚܕ ܐܝܕܘܟ ܦܠܛܬܐ، ܝ ܚܕ ܬܘܪܬܐ ܥܘܓܬܐ. Okay؟ ܚܙܝܡܘܢ، ܚܘܪܘܢ ܒܘܬ ܦܓܪܢ. ܝܥܢܝ ܫܘܒܚܐ ܬܐ ܐܠܗܐ ܠܟܠ ܡܢܕܝ ܕܩܡ ܒܪܐ ܠܗ ܓܘܢ، ܟܠ ܡܢܕܝ ܗܘܠܝ ܗܘܐ ܠܗ ܠܫܘܦܐ، بحيث ܐܝܐ ܟܘܠܝܬܐ ܠܐ ܡܡܪܐ ܐܝ ܐܚܪܬܐ. ܐܘܐ ܠܒܐ ܝܗܒܠ ܚܝ̈ܐ ܬܐ ܟܠܗ ܦܓܪܘܟ، okay؟ ܐܘܐ ܕܡܐ ܟܐ ܚܒܪ ܓܘ أبسط ܡܢܕܝ ܕܝܠܗ ܓܘ ܦܓܪܘܟ. ܚܙܝܡܘܢ ܐܠܗܐ، ܝܥܢܝ ܐܠܗܐ ܚܠܩ ܠܗ ܟܠ ܡܢܕܝ ܕܝܠܗ ܒܣܝܡܐ. ܒܣ ܚܛܝܬܐ ܡܐ ܥܒܕܐ؟ ܐܘܐ تناغم ܟܠܗ ܚܪܒܛܐ ܠܗ. ܥܒܕܐ ܠܗ ܚܕ ܡܢܕܝ همجي. Okay؟ So ܠܐ ܚܫܒܝܬܘܢ ܚܛܝܬܐ، ܐܝܓܗ ܕܐܢܐ ܥܒܕܢ ܚܛܝܬܐ، ܐܝܓܗ ܕܕܓܠܢ، ܐܝܓܗ ܕܝܡܝܢ، ܐܝܓܗ ܕܣܥܪܢ، ܠܐ ܚܫܒܝܬܘܢ أنه ܐܘܐ تناغم ܗܘܠܗ ܓܘ ܕܐܝܐ، ܗܘܠܗ ܓܘ ܕܐܘܐ ܥܠܡܐ ܘܗܘܠܗ ܓܘ ܕܐܝܐ طبيعة. ܟܠ ܚܕ ܡܢܢ ܟܐ ܣܗܡ ܬܕ ܗܪܫܢ ܐܝܐ طبيعة، ܐܘܐ تناغم ܕܐܠܗܐ ܩܡ ܚܠܩ ܠܗ. Okay؟ So ܐܢܐ ܘܐܢܬܝ ܟܐ ܦܝܫܚ سبب ܬܕ ܗܪܫܢܚ ܠܗ ܐܢܐ ܡܝ̈ܐ. ܚܠܝ ܒܣ ܡܦܠܚܢ ܐܘܐ مثل. Okay؟ ܐܝܓܗ ܕܝܙܕ ܠܥܝܢܐ ܝܘ ܡܝܐ ܕܝܗ ܨܦܝܐ ܝܠܗ، ܐܢ ܟܘ ܚܕ ܠܐ ܝܠܗ ܕܩܝܪܐ ܐܠܗ. ܝܠܗ ܡܐܟ ܡܐ ܐܠܗܐ ܩܡ ܚܠܩ ܠܗ. ܒܣ ܕܪܓܐ ܐܝܕܘܟ ܓܘܗ ܘܗܕܟܐ ܫܘܫ ܠܗ ܡܝܐ، ܚܙܬ ܟܐܦܐ ܝܢ ܛܝܢܐ ܠܬܡܐ. ܒܕ ܗܪܫܢܝ، ܒܦܪܬ ܚܕ ܒܝܢܐ ܒܐܦܝ ܒܐܬܘܝ. ܠܐ ܝܠܗ ܗܕܟ؟ ܚܛܝܬܐ ܗܕܟܐ ܥܒܕܐ. ܟܠ ܚܛܝܬܐ ܕܠܝܢܕܐ ܥܒܕܐ ܠܗ، ܟܐ ܗܪܫܢܐ ܠܗ ܟܠܗ ܥܠܡܐ. ܥܓܒ ܠܢ ܠܘ ܠܐ ܟܐ ܥܓܒ ܠܢ، ܗܕܟܐ ܝܠܗ. Okay؟ ܟܠ ܚܛܝܬܐ ܕܥܒܕ ܠܗ ܒܪܢܫܐ، ܟܐ ܗܪܫܢܐ ܠܗ طبيعة ܕܐܠܗܐ. ܘܩܠܠܐ ܠܗ ܩܕܝܫܘܬܐ ܓܘ ܕܐܝܐ ܕܘܢܝܐ. ܚܙܝܡܘܢ ܐܟܐ، ܐܝܐ ܠܐ ܝܠܗ ܡܚܟܝܬܝ، تأكدوا. ܐܝܬ ܪܒܐ ܩܫ̈ܐ ܗܘܠܗ ܡܠܦ ܠܢ، ܗܘܠܗ ܓܗܝܐ ܐܠܢ، ܘܥܕܬܐ ܝܡܐ ܗܘܠܗ ܟܠܗ ܟܬܝܒܐ ܝܢܐ ܐܢܐ ܡܢܕܝܢ̈ܐ. ܟܠܗ ܟܬܝܒܐ ܝܢܐ ܓܘ تعليم ܕܥܕܬܐ. ܟܠ ܚܛܝܬܐ ܕܥܒܕܚ ܠܗ، ܟܐ ܗܪܫܢܚ ܠܗ طبيعة ܕܐܘܐ تناغم ܕܐܠܗܐ ܩܡ ܚܠܩ ܠܗ. Okay؟ ܘܡܢܩܨܚ ܡܢ ܩܕܝܫܘܬܐ ܕܐܠܗܐ ܕܐܝܬ ܓܘ ܕܢܝܐܝܠ. Okay؟ ܐܝܓܗ ܕܝܦܝܐ ܚܛܝܬܐ، ܩܕܝܫܘܬܐ ܟܐ ܥܪܩܐ. Okay؟ ܐܝܓܗ ܕܝܦܝܐ ܚܛܝܬܐ، ܩܕܝܫܘܬܐ ܟܐ ܥܪܩܐ. So ܝܬܘܢ ܚܙܝܐ، ܟܠ ܡܢܕܝ ܟܐ ܣܒܒ ܬܕ ܗܪܫܢ ܡܢܕܝ. ܝܥܢܝ ܐܢ ܐܡܪܝ ܐܢܐ، okay، ܡܘܩܡ ܠܘܟ ܒܢܘܢܘܟ ܘܒܢܬܘܟ ܘܐܡܪܬ ܐܠܝܗܝ، ܩܘ ܐܙܠܚ ܠܥܕܬܐ. ܕܐܡܪܬ ܒܒ، ܝܘܢ ܓܗܝܐ ܘܝܘܢ ܣܗܝܪܐ ܘܝܘܢ ܠܐ ܝܘܢ ܡܗܐ ܘܒܟܬܘܟ نفس ܕܡܢܕܝ، ܬܡܠ ܐܝܬ ܗܘܐ ܠܢ، ܣܗܪ ܗܘܐ ܠܢ، ܗܘܠ ܟܡܐ ܠܐ ܒܝ ܐܙܠܢ ܐܕܝܘܡ، so ܫܘܬ ܦܝܫܐ، ܐܙܠܢ ܚܕ ܝܘܡܐ ܐܚܪܢܐ. So ܐܟܐ ܡܐ ܟܐ ܒܪܐ؟ ܐܟܐ ܡܐ ܟܐ ܒܪܐ؟ ܟܐ ܒܪܐ ضعف ܓܘ ܓܘܫܡܐ ܕܡܫܝܚܐ ܕܝܠܗ ܥܕܬܐ ܩܕܝܫܬܐ. ܠܐ ܝܬܘܢ ܫܡܝܥܐ ܠܗ ܐܢܐ ܚܒܪ̈ܢܐ ܡܢ ܩܕܡ ܕܐܗܐ؟ ܟܐ ܒܪܐ ضعف، ܟܐ ܒܪܝܐ ܡܚܝܠܘܬܐ ܓܘ ܦܓܪܐ ܕܡܪܢ ܕܝܠܗ ܥܕܬܐ ܩܕܝܫܬܐ. ܟܐ ܝܠܗ ܥܕܬܐ ܗܘܝܐ ܡܠܝܬܐ ܡܢ ܐܢܫ̈ܐ، ܘܟܐ ܝܠܗ ܥܕܬܐ ܗܘܝ ܬܪܝ ܬܠܬܐ ܓܘ ܕܝܕܗ. زين، ܒܐܡܪܝܬܘܢ، okay، ܒܐܡܪܝܬܘܢ، okay، ܝܥܢܝ ܩܝ ܐܢܫ̈ܐ ܠܐ ܝܠܗ ܒܐܬܝܐ ܠܥܕܬܐ؟ حتى ܐܢܬܝ ܘܗܙܕܝܘܟ ܒܬ ܬܒܪ ܕܐܡܪܬ ܩܝ، ܝܥܢܝ معقولة ܐܠܗܐ ܠܐ ܝܠܗ ܗܕܟܐ مهم ܬܠܐ ܐܢܫ̈ܐ ܐܚܪ̈ܢܐ؟ ܝܥܢܝ ܡܐ، ܒܣ ܐܢܐ ܝܘܢ ܐܠܗܐ، ܠܐ ܒܣ ܐܢܐ ܟܒܢ ܐܠܗܐ؟ زين، ܟܐ ܝܠܗ ܐܢܫ̈ܐ؟ ܝܥܢܝ ܐܘ ܐܠܗܐ ܕܡܦܠܗ ܠܨܠܝܒܐ ܬܠܐ ܡܢܝ ܡܦܠܗ؟ ܡܦܠܗ بدل طبيعة، ܝܐ. Okay؟ ܬܕ ܡܣܩ ܠܗ ܥܒܕ ܠܗ ܫܡܝܐ، ܕܐ ܒܐܦܝܐ ܡܐܡܪܢܘܟܘܢ. Okay؟ ܒܣ ܐܚܢܝ ܬܕ ܡܙܝܕܚ ܡܢ ܕܐܘܐ ܦܓܪܐ، ܬܕ دائماً ܚܙܚ ܠܗ ܒܗܝܪܐ، ܬܕ دائماً ܚܙܚ ܠܗ نظيفة، ܘܗܘܐ ܩܕܝܫܐ، ܘܗܘܐ ܡܠܝܐ ܡܢ ܚܘܒܐ ܩܡ ܐܠܗܐ. Okay؟ ܐܝܓܗ ܕܚܕ ܒܥܐ ܠܘܟ، ܐܟܡܐ ܟܐ ܓܪܚܬ ܐܝܓܗ ܕܠܐ ܟܐ ܒܥܐ ܠܘܟ. Okay؟ So ܗܕܟܐ ܥܒܕܚ ܒܘܬ ܐܠܗܐ، ܟܐ ܚܓܚ ܠܗ ܒܘܬ ܟܠ ܬܚܡܠܬܐ ܒܝܫܬܐ، ܒܟܠ ܚܝܪܬܐ ܠܐ ܒܣܡܬܐ، ܒܟܠ ܡܢܕܝ. ܐܢܬܝ ܒܘܫ ܝܕܥܬ، ܟܠ ܚܕ ܡܢܢ ܝܕܥ ܡܐ ܝܠܗ ܚܛܝܬܐ ܕܝܗ، ܟܠ ܚܕ ܝܕܥ ܡܐ ܐܝܬ ܓܘ ܠܒܗ. ܠܐ ܝܠܗ ܗܕܟ؟ So ܐܟܐ ܐܠܗܐ ܡܐ ܕܐܡܪܬ ܠܗ، ܐܝܓܗ ܕܥܒܕܚ ܚܛܝܬܐ، ܟܐ ܡܡܪܚ ܠܗ، okay؟ ܒܣ ܗܡ ܟܐ ܡܡܪܬ ܓܢܘܟ، okay؟ ܪܒܐ ܓܗ̈ܐ ܕܐܡܪܐ ܛܠܘܟ ܝܡܘܟ ܒܟܬܘܟ، I don't know، okay؟ ܗܝ ܐܙܠܚ ܦܠܢ ܕܘܟܐ، ܐܠܗܐ ܕܐܡܪܬ ܠܐ ܠܝܬ ܠܝ ܘܗܣ، ܐܘܐ ܪܒܐ ܩܡ ܡܕܥܓ ܠܝ، ܝܢ ܐܝܐ ܣܒܒ ܒܪܘܢܘܟ، ܣܒܒ ܒܪܬܘܟ ܘܠܐ ܡܘܕܥܓ ܠܘܟ. حتى ܒܐܙܠܬ ܠܬܡܐ ܠܐ ܚܡܠܬ، ܠܐ ܟܐ ܝܘܬ ܦܨܝܚܐ. ܩܝ؟ Because ܒܪܐ ܠܗ ܚܕ ܚܫܐ ܓܘ ܠܒܘܟ. ܠܐ ܝܠܗ ܗܕܟ؟ ܒܣ ܚܙܝܡܘܢ ܐܠܗܐ. ܐܠܗܐ ܟܐ ܒܥܐ ܟܠ ܡܢܕܝ ܕܠܐ ܝܠܗ ܒܥܝܐ. بعكس ܕܝܢ ܝܠܗ. Okay، ܐܚܢܝ دائمًا ܟܒܥܚ ܐܢ ܟܒܥܝ ܠܢ، ܐܢ ܟܥܡܠܝ ܠܢ ܒܣܝܡܐ، ܟܡܚܚ تحية ܬܐ ܕܐܢ ܩܕܪܝ ܠܢ، okay؟ ܘܐܢ ܟܥܒܕܝ ܛܒܘܬܐ ܡܢܢ، ܗܘ ܟܡܣܩܚ ܠܗܢ ܠܫܡܝܐ، okay؟ ܒܣ ܫܘܬ ܚܕ ܥܒܕ ܚܕ ܡܢܕܝ ܡܢܢ، okay؟ ܐܝܬ ܪܒܐ ܐܢܫ̈ܐ ܛܢܐ، ܠܐ ܐܡܪܢܘܟܘܢ ܩܡܝܐ ܠܓܢܢ ܡܚܟܘܝܐ، okay؟ ܡܐ ܒܥܒܕܚ؟ يمكن ܒܠܝܛܚ ܠܗ، ܒܡܚܟܚ ܐܠܗ، ܗܪ ܒܬܚܡܢܚ ܒܚܕ ܡܢܕܝ ܠܐ ܒܣܝܡܐ، ܝܘܚ ܒܪܢܫܐ، ܝܘܚ ܡܚܝܠܐ ܒܣܒܒ ܚܛܝܬܐ، ܐܝܬ ܐܝܐ ܡܚܝܠܘܬܐ. ܒܣ ܐܝܓܗ ܕܩܒܠܬ ܚܘܒܐ ܦܠܚ ܓܘܘܟ، ܗܘܬ ܡܪܘܐ ܠܓܢܘܟ، ܘܐܢ ܐܡܪܢ ܠܘܟܘܢ، ܡܝܬܘ ܠܗ ܐܠܗܐ ܐܠ ܕܐܝܟܠܐ ܕܝܘܟܘܢ، ܐܠ ܕܛܒܠܐ ܕܝܘܟܘܢ، ܩܝ؟ ܬܕ ܒܢܘܢܘܟܘܢ ܓܪܣܝ ܓܘ ܚܘܒܐ ܕܐܠܗܐ. ܐܝܓܗ ܕܦܝܫܝ ܓܘܪ̈ܐ، ܐܝܓܗ ܕܚܙܝ ܐܢܫ̈ܐ ܘܠܐ ܡܡܪܘܝܐ ܐܠܗ ܘܠܐ ܡܗܓܘܓܐ ܐܠܗ، ܗܪ ܕܒܥܝ ܠܗܢ، ܩܝ؟ ܠܐܢ ܗܘܠܗ ܝܠܝܦܐ ܚܘܒܐ، ܝܠܗ ܡܣܘܩܠܐ ܓܘ ܚܘܒܐ، okay؟ ܝܢܐ ܒܨܝܡܐ ܓܘ ܚܘܒܐ ܕܐܠܗܐ، ܠܐܢ ܗܘ ܕܡܠܦ ܠܗܢ. So ܐܠܗܐ دائمًا ܟܒܥܐ ܡܢܕܝ ܕܠܐ ܝܠܗ ܒܥܝܐ، ܟܒܥܐ ܠܗ. ܘܟܫܒܩ ܚܛܝܬܐ ܕܠܐ ܟܐܦܝܐ ܠܫܒܩܐ. ܐܘܐ ܝܠܗ ܐܠܗܢ، ܠܐ ܝܠܗ ܡܚܘܬܢ، ܠܐ ܟܚܝܪ ܒܚܝܪܬܢ. ܟܡܐ ܝܠܗ ܫܡܝܐ ܪܚܩܐ ܡܢ ܐܪܥܐ، ܗܕܟ ܝܢܐ ܬܚܡܢܝܬܝ ܝܢ ܚܘܫܒ̈ܐ ܕܝܝ ܪܚܩܐ ܡܢ ܚܘܫܒܘܟܘܢ. ܐܠܗܐ ܟܒܥܐ ܟܠ ܐܘܐ ܕܠܐ ܝܠܗ ܒܥܝܐ. ܘܟܫܒܩ ܚܛܝܬܐ ܕܟܚܫܒܚ ܠܐ ܐܦܝܐ ܫܒܩܐ. Okay، so ܕܪܘ ܠܗ ܐܝܐ ܒܒܠܘܟܘܢ. So ܐܟܐ ܐܝܐ ܝܠܗ ܪ̈ܚܡܐ ܐܠܗܝ̈ܐ ܕܣܦܪܐ ܕܥܒܕܚ ܠܗ احتفال ܐܒܗ. Okay، ܣܦܪܐ ܕܥܒܕܚ احتفال ܐܒܗ. ܐܠܗܐ ܟܒܥܐ ܟܠ ܡܢܕܝ ܕܠܐ ܝܠܗ ܒܥܝܐ. ܘܟܪܚܡ، لأنه ܟܒܥܐ، ܟܪܚܡ. ܠܐ ܝܠܗ ܗܕܟ؟ ܘܟܫܒܩ ܬܐ ܕܗܘ ܟܚܫܒ أنه ܚܛܝܬܐ ܕܝܗ ܠܐ ܐܦܝ ܫܒܩܐ. ܝܥܢܝ ܫܩܘܠ ܡܢ ܝܗܘܕܐ ܣܟܪܝܘܛܐ، okay؟ ܩܝ ܙܠ ܠܗ ܠܬܚܪܐ؟ Okay، ܚܕ ܒܩܪܘܟܘܢ ܩܝ ܝܗܘܕܐ؟ ܕܗܐ ܠܐ ܗܘܐ ܚܫܐ ܕܡܪܢ ܩܡ ܥܪܘܒܬܐ ܕܦܬ ܠܗ، ܠܐ ܐܝܐ ܕܦܬ ܠܗ ܐܚܪܬܐ؟ ܩܝ ܝܗܘܕܐ انتحر؟ لأن ܠܐ ܗܝܡܢ ܠܗ. ܚܙܝ، ܚܕ ܪܘܚܝܐ ܗܘܐ ܡܢ ܝܫܘܥ. ܝܠܗ ܪܒܐ ܡܡܪܥܢܬܐ، okay؟ ܘܟܠܢ ܡܢܝ ܠܐ ܝܠܗ ܐܚܬܒܪܐ غدر ܕܕܟܘܪ̈ܢܐ؟ ܐܢܐ ܪܒܐ ܝܘܢ ܐܚܬܒܪܬܐ ܠܗ، بصراحة ܐܡܪܢܘܟܘܢ. ܘܟܠ ܕܠܐ ܥܓܒ ܠܗ ܠܐ ܫܡܥ ܠܝ. ܐܢܐ ܪܒܐ ܝܘܢ ܐܚܬܒܪܬܐ غدر ܕܕܟܘܪ̈ܢܐ. Okay؟ ܒܣ ܚܙܝܡܘܢ، ܚܙܝܡܘܢ، ܚܙܝܡܘܢ ܐܠܗܐ. Okay؟ ܝܠܗ ܪܒܐ ܡܡܪܥܢܬܐ. ܒܐܘܐ ܝܘܡܐ ܣܦܪܐ، ܐܠܗܐ ܡܐ ܒܐܡܪ؟ ܒܐܡܪ ܗܝܘ، ܡܝܬܝ ܠܝ ܚܛܝܬܘܟ. ܘܟܠܗ ܒܫܒܩܢܗ. ܐܢܬ ܠܐ ܟܚܫܒܬ ܠܐ ܟܫܒܩܢܗ؟ ܐܢܐ ܟܐܡܪܢܘܟ ܒܫܒܩܢܗ. Okay؟ ܘܒܐܒܢܘܟ ܒܚܕ ܚܘܒܐ، ܠܐ ܝܠܗ ܡܟ ܚܘܒܐ ܕܗܘ ܙܕܝܩܐ ܕܟܒܢܗ، ܝܥܢܝ ܕܗܘ ܕܝܠܗ صالح. Okay، ܚܘܒܐ ܕܐܠܗܐ ܬܐ ܚܛܝܐ ܡܗܝܡܢ ܐܠܝ ܓܘ ܕܐܝܐ ܪܚܡܐ ܐܠܗܝܬܐ. ܩܕܝܫܬܐ ܦܘܣܬܝܢܐ ܗܘܠܗ ܒܐܡܪܐ، ܐܠܗܐ ܟܒܥܐ ܠܗ ܐܘܐ ܚܛܝܐ، ܝܥܢܝ ܚܙܝܡܘܢ، ܚܠܝ ܐܡܪܢ ܒܐܘܐ مثل ܡܢ ܐܢܓܠܝܢ ܒܘܫ ܒܝܕܥܝܬܘܢ، ܫܒܘܩ ܠܗ 99 ܒܦܪܕ ܡܢܝ ܙܠ ܠܗ؟ ܩܝ ܐܢ ܕܐܡܪ ܟܠܢ ܕܐܡܪܚ ܩܝ ܡܐ ܐܢܐ 99 ܐܢܫ̈ܐ ܠܐ ܩܡ ܡܠܝ ܠܗ ܥܝܢܐ ܕܡܫܝܚܐ؟ ܝܥܢܝ ܡܐ ܠܐ، ܐܢܐ ܡܐ، شو تشوفني؟ ما دا أملي عينك؟ ܠܐ ܐܡܪܚ ܗܕܟܐ؟ ܝܥܢܝ ܐܢܐ 99 ܒܪܟܐ، ܠܐ ܩܡ ܡܠܝ ܠܗ ܥܝܢܐ ܕܡܫܝܚܐ. ܟܠܗ ܐܢܐ ܩܡ ܫܒܩ ܠܗ ܘܙܠ ܠܗ ܒܦܪܕ ܕܐܘܐ ܕܝܠܗ ܡܣܘܟܪܐ. ܗܐ؟ ܚܙܝܡܘܢ ܐܠܗܐ. ܚܙܝܡܘܢ ܐܚܢܝ، ܚܙܝܡܘܢ ܚܝܢ. So، ܐܘܐ ܝܠܗ ܐܠܗܐ ܕܝܢ. ܘܟܫܒܩ ܬܐ ܕܗܘ ܠܐ ܐܝܬ ܫܘܒܩܢܐ. So ܐܝܐ ܗܘܐ ܚܛܝܬܐ ܕܡܢܝ؟ ܚܛܝܬܐ ܕܝܗܘܕܐ ܣܟܪܝܘܛܐ. ܕܠܐ ܗܝܡܢ ܠܗ أنه ܐܠܗܐ ܐܝ ܒܫܒܩ ܛܠܗ. ܠܐ ܗܝܡܢ ܠܗ، ܙܠ ܠܗ انتحر، ܓܢܗ ܩܡ ܩܛܠ ܠܗ. لأن ܟܐܡܪ ܚܛܝܬܝ ܒܘܫ ܓܘܪܬܐ ܝܠܗ ܡܢ ܡܐ ܕܐܦܝܐ ܠܫܒܩܐ. ܠܐ ܐܡܝܪܗ ܗܕܟܐ؟ Okay، ܟܐܡܪ ܥܒܕ ܠܝ، ܐܝܓܗ ܕܙܠ ܠܗ ܩܡ ܟܪܟ ܠܗ ܦܐܬܐ ܕܐܢ ܟܗܢ̈ܐ، ܐܢ ܬܠܦܝ ܣܠܒܐ، ܐܢ ܬܠܦܝ ܣܐܡܐ، ܩܡ ܟܪܟ ܠܗ، ܩܡ ܐܡܝܪܗ ܥܒܕ ܠܝ ܚܛܝܬܐ ܪܒܐ ܓܘܪܬܐ. So ܚܫ ܠܗ ܓܢܗ ܩܡ ܩܛܠ ܠܗ، ܝܥܢܝ ܓܢܗ ܩܡ ܫܢܩ ܠܗ. So ܠܐ ܗܝܡܢ أنه ܐܠܗܐ ܐܢ ܛܠܒ ܗܘܐ ܡܢ ܝܫܘܥ ܒܫܒܩ ܗܘܐ ܚܛܝܬܐ ܕܝܗ. صح ܙܠ ܠܗ ܩܡ ܢܫܩ ܠܗ. ܡܐ ܐܡܝܪܗ ܛܠܗ ܡܫܝܚܐ؟ ܟܐܡܪ ܝܐ ܚܒܪܝ، ܒܥܝܢ ܫܒܩܬܟ ܣܠܡܬܝ. ܒܥܝܐ ܢܫܩܬܐ، ܢܫܩܬܐ ܝܠܗ علامة ܕܚܘܒܐ. ܐܝܓܗ ܕܟܢܫܩܚ ܐܘܢܓܠܝܘܢ، ܢܫܩܚ، ܐܝܓܗ ܕܟܥܝܕܚ، ܢܫܩܚ ܐܚܕܕ، ܝܥܢܝ ܟܒܢܘܟ ܡܢ ܗܕܟ، ܝܥܢܝ أقوى ܡܢܕܝ ܝܠܗ ممكن ܐܢܐ ܡܚܙܢܬ ܠܗ، ܝܠܗ أقوى فعل ܐܝܒܝ ܡܚܙܢܬ ܚܕ إنه ܐܢܐ ܢܫܩܢܗ. Okay؟ So ܟܐܡܪ ܝܐ ܚܒܪܝ، ܒܥܝܢ ܢܫܩܬܟ ܣܠܡܬܝ، ܒܥܝܢ ܢܫܩܬܟ ܚܝܢܬܝ. Okay؟ So ܐܢ ܐܙܠ ܗܘܐ ܟܠܐ ܗܘܐ ܩܡ ܨܠܝܒܐ ܘܐܡܪ ܗܘܐ ܝܐ ܝܫܘܥ ܫܒܘܩ ܛܠܝ، ܓܕ حداً ܐܝܟܐ ܐܡܪ ܡܫܝܚܐ ܠܐ ܟܫܒܩ ܗܘܐ ܛܠܗ، ܒܣ ܠܐ ܗܝܡܢܗ. So ܐܝܐ ܝܠܗ ܪ̈ܚܡܐ ܐܠܗܝ̈ܐ. So ܚܫܐ ܓܘܪܐ ܐܝܓܗ ܕܠܐ ܟܗܝܡܢܚ إنه ܐܠܗܐ ܟܫܒܩ ܚܛܝܬܢ. So ܐܟܐ ܒܚܙܚ ܡܗܐ ܝܠܗ علاج، ܡܗܐ ܝܠܗ ܐܝܐ ܢܝܚܘܬܐ، ܡܗܐ ܝܠܗ ܐܘܐ ܢܝܚܘܬܐ ܐܚܢܝ ܬܕ ܦܪܚ ܠܗ ܐܝܐ ܚܛܝܬܐ ܕܝܢ. ܡܗܐ ܝܠܗ علاج إنه ܐܢܐ ܕܢܝܚܢ ܡܢ ܕܐܢܐ ܚܛܝܬܐ. ܡܗܐ ܝܠܗ علاج إنه ܐܢܐ ܕܦܪܫܢ ܓܢܝ ܒܐܘܐ ܝܘܡܐ ܘܫܒܩܢ ܟܠ ܡܢܕܝ ܒܦܪܝ. ܫܒܩܢ ܟܠ ܡܢܕܝ ܒܦܪܝ ܘܐܙܠܢ، ܐܙܠܢ ܐܝܟܐ؟ ܐܙܠܢ ܠܪܙܐ. ܣܦܪܐ، ܓܪܓ ܟܠܗ ܡܫܝܚܝܬܘܬܐ ܗܘܝܐ ܩܡ ܕܩܘܪܒܢܐ ܩܕܝܫܐ. ܗܘܝܐ ܩܡ ܕܩܘܪܒܢܐ ܩܕܝܫܐ. ܕܐܗܐ ܒܐܦܝܢܘܟܘܢ ܒܦܪܐ ܕܬܪܝ، ܘܐܠܗܐ ܡܢܬܐ ܡܢܘܟܘܢ. ܒܫܡܐ ܕܒܒܐ، ܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ، ܐܡܝܢ.